ሰኒ ወላም ወሰኒ ማስያም ሓይሳም ወሓይሳት መተቅብለት ተለፍዝዮን ኤረትርያ ምን እለ እንተ ትሌኮ ናይ ለሰዓት ዱሊ ላል አክባር እቀርግልኩም። አክባር ለቀርግልኩም አድም ሳለም ሐሪሽ ከሰልፍ ለዐበየ ርእስ አክባር። ዮም እብ ለገአ ፈውሳት ላቦራቶሪ ስስ መዋጥን ኮሮና ቫይረስ ራክቦም ጸንሐ። ውዛረት ተዕሊም ለፈግረ ቀዋኒን እንደ ተሐሸመ መደርሲን ዶሮም እግል ለአውፉ ትፋኔት። እት ዐቂብ ዓፍየት ንዋይ፣ ሰብ ንዋይ ሐረስቶት ፈሀሞም እግል ልዋቅሎ ሊካት ቀደመት። ምን አክባር ካርጅ፣ ዲብ ኒጀር ሊሊት ዘብጥ ዲብ ባካት ቀስር ሕኩመት ሰምዐ። ዲብ ማሊ፣ ዴሽ ፈረንሳ እበ ወደዩ ለክፍ 19 አብርያት ቀተለው። እት ሱርያ፣ ዐደድ መትጸብረት ራድኢት ዲብ ዘይድ መጽእ። ምን ርእስ አክባር ዲብ ተፋሲሉ፣ ቀደም ተፋሲል ላኪን ሐብሬ ብና። ሐብሬ ምን ውዛረት ዓፍየት። ዮም 31 ማርስ ዲብ መራክዝ ክልኩል አቃሊም ምግብ ወዐንሰባ እብ ለገአ ፍሑስ ላቦራቶሪ ስስ መዋጥን ኮሮና ቫይረስ ክምሰል ጸንሐ ዲቦም ተአከደ። ምን እሎም ሐምስ ዲብ አስመራ አቅሊም ምግብ፣ ኦሮት ህዬ ዲብ ሐጋት አቅሊም ዐንሰባ ክልኩላም ምነ ለጸንሐው ቶም። እምበል እሊማ፣ ዲብ እስብዳልያት አቅሊም ግብለት መራዐየት ዓፍየት ገብእ እግሉ ለጸንሐት ወድ 84 ሰነት መዋጥን ዮም ምዕል ሞታ። እብ አሳስ እሊ፣ እብ ዓመት ዐደድ ናይለ ኮሮና ቫይረስ ለረክበዮም መዋጥኒን ኤሪትርያ አስክ እለ ዮም 3285 ባጽሕ ሀላ። 3029 ምኖም እንደ ሐየው ለትሳርሐው፣ 10 ለሞተው ወ246 ህዬ አስክ እላ ዲብ እስብዳልያት መራዐየት ዓፍየት ገብእ እግሎም ለህሌት ቶም። ውዛረት ዓፍየት፣ 31 ማርስ ሰነት 2021። ውዛረት ተዕሊም ለፈግረ ቀዋኒን እብ ለትወቀለት ደረጀቱ እንደ ተሐሸመ፣ መደርሲን መሰል ሰኔት እግል ልግብኦ ከደረሳሆም እግል ልምርሖ፣ ዋልዴን ወክሎም ለከስሶም ጀሃትመ ተረቶም ዲብ ሰርገል ወራታት ደሪስ ወአድረሶት እግል ልወቅሎ ክምሰል ወጅብ ሸርሐት። ተፋሲል እሊ ከበር ምን ሙሰ መሐመድ አድም ወድ መንደር ልተላሌ። ምስል አምቡታት ለአትኩሩም ለዐለ ምህሮ አካዳሚ፣ ገሽለት ኮቪድ 19 እግል ትትሀወን ገብእ ለጸንሐ፣ መትነፍዖት ዕማም አፍ ወአንፍ፣ ነዳፈት እደይ ወመትራያም ምን አድሕድ ለከምክም ቀዋኒን እብ ለትወቀለት ደረጀት እግል ልትሐሸም፣ ወመደርሲን ህዬ መሰል ሰኔት እንደ ገብአው ደረሳሆም እግል ልምርሖ ውዛረት ተዕሊም ትፋኔት። እት ውዛረት ተዕሊም መዲር ዓም ቅስም በሐስ ወጠወሮት መቅደረት አዳም አሰይድ ጴጥሮስ ሀይለማርያም፣ እሊ ከሚስ ሄለል አፕሪል ለልአነብት ንዙም ከደማት ተዕሊም እበ ለከስስ እተ ለሀበዩ ተውዴሕ፣ መስኡልየት ናይ ኩሉ ለገብእ መትደጋግ መዳርስ ለረፍዐሀ ምንማታ፣ ዋልዴንማ ምስል መዳርስ መዓወነት ዛይደት እግል ሊደው ወመታብዐቶም እግል ልወቅሎ ትፋና። እት ክል መድረሰት ለህለው ወካይል ዓፍየት ምስል አንፋር ውዛረት ዓፍየት ዲብ ልሳደው ተየልል መዳርስ እብ ትሉሉይ እግል ልራቅቦ ክምቱ ዲብ ሸርሕ ህዬ፣ እዳራት አቃሊም ወኩለን ለከስሰን አጅህዘት ሕኩመት፣ ወራታት ደሪስ ወአድረሶት እብ ገበይ ደሐን እግል ልሰርገል፣ መዓወነተን እግል ልወቀላ ክምሰል ወጅበን ሐበረ። መትረያም ምን አድሕድ ምን ለሔሰ አብሳር መዳፍዐት ለገሽለት ሰበት ቱ፣ ዲብ መዳይን ወፍንቱይ ህዬ ዲብ ለዐበዩ መዳይን፣ ዐደድ ደረሳ ዲብ ፈስል እግል ልውሐድ እንደ ትበህላ ዲብ ሐቲ አምዕል ዲብ ሰለስ ውካን ክምሰል ደርሰ ጋብእ ክም ሀለ ለሐበረ አሰይድ ጴጥሮስ፣ እሊ ምን አትኒን አስክ ሰንበት ንኢሽ ለልትሀየብ በርናምጃት ምህሮ አስክ ከረም ተምም ክም ደርሰ አከደ። እት ውዛረት ተዕሊም መዲር ዓም ቅስም በሐስ ወጠወሮት መቅደረት አዳም አሰይድ ጴጥሮስ ሀይለማርያም እት ደንጎባ፣ ነዳፈት እግል ትስበቅ ዲብ ኩለን መዳርስ ናይ ማይ መጽበጢ ወአላት ለጻሐት መዳላይ ጋብእ ክምሰል ሀለ ዲብ ወዴሕ፣ እትሊ ወራታት እሊ ተረት እዳራት፣ ዋልዴን ወብዕዳም ጀሃት ሰኒ ምህመት ክምተ አከደ። ነሐምደከ ሙሰ መንደር። ዓፍየት ንዋይ እግል ትትዐቀብ እተ ገብእ በራምጅ ፍድኢት ሐረስቶት እብ ፈዛዐት እግል ልሽቀው ዲቡ፣ ዲብ ፈሬዕ ውዛረት ሐርስ አቅሊም ቅብለት በሐር ቀያሕ አሰይድ ሴድያይ ዐቂብ ዓፍየት ንዋይ አሰይድ መሐሙድ እድሪስ አተበታ። አሰይድ መሐሙድ ምስል ኤሪና እተ ወደያ መቃበለት፣ ሀደፍ በራምጅ ፍድኢት ለልዐዴ ሕማማት ወባልዒን እንዴ ጋብሀካ፣ በርከት ንዋይ ወእተዩ እግል ቲዚድ፣ ክምሰልሁመ ምን ንዋይ እት አዳም ለልዐዴ ሕማማት እግል ክርዐት ክምሰልቱ ዲብ ለሐብር፣ ሰብ ንዋይ እሊ እንዴ ፈሀመው፣ ዓፍየት ንዋዮም እብ ዋጅብ እግል ልታብዕዋ ትፋና። እት ምዴርየት ሽዕብ ዝያድ 130,000 ረአስ ምን አጣል ወአባግዕ ድድ ሕማማት ሽቢህ ግልሓይ ወጥዕም፣ 70,000 ለገብእ አክላብ ህዬ ድድ ሕማም መሕረሽ እተ ትፈድአ ዲቡ ወቅት፣ አሰይድ መሕሙድ መትሐሳር ሐረስቶት ዲብ በራምጅ ፍድኢት ክመ ትትስኤ ምኖም ሰበት ኢሀላ፣ ዲብ አፍሀሞቶም ሽቅል ትሩድ ክምሰል ለአትሐዜ ሐበረ። እትለ ሰነት ጎና ዲብ ምዴርያት ግንዳዕ፣ ፎሮ ወአፍዐበት እት ለትረአ ሕማማት አጣል ወአባግዕ እበ ገብአት ዲቡ ፊራሮ ድቅብት ሐን መራቀበት ክምሰል አታ፣ እሊ ህዬ እብ ፈድለ ገብእ ለሀለ ፊራሮታት ፍድኢት ወካድም ዲብ ዓፍየት ንዋይ ክምሰልቱ ዲብ ሸሬሕ፣ ለልትሰተት በራምጅ ፍድኢት እግል ልትዐወት መዓወነት እዳራት እግል ቲዚድ ክምሰል በ ወደሐ። ንዋዮም ምን ምድር ዲብ ምድር ብዕድ ሰበት ልግዕዝ ወለሐድር ፍድኢት ዝያደት ክምሰል ተአትሐዝዮም ለሸርሐው ሰብ ንዋይ ላቶም ሐረስቶት፣ እብ ውዛረት ሐርስ ለትትሀየቦም ምክር ምህነት ወበራምጅ ፍድኢት ዲብ መዓሉ እግል ለአውዕሉ ክምሰል ከድሞ አከደው። ዲብ ፎሮ መስኡልየተን አንሳት ለራፍዐተን ዓኢላት እግለን ለአትሀየበ ሰወሲት ሰኒ ክምሰል ዐበ እግለን ትሸርሐ። ተፋሲል እሊ ከበር ምን ከልሹም መሐመድ ደባስ ልተላሌ እግልኩም። ውዛረት ሐርስ እት ለሐልፈ አውረሐት ዲብ ምዴርየት ፎሮ እብ አንሳት እግላ ልትረዓያ ዓኢላት እብ ሰዳይት ለሀበተንቱ ሰወሲ ሰኒ ክምሰል ዐበ እለን ሐበረት። ለእብለሃ እግል 75 ዓኢለት ለተሀየበ ሰወሲ 1875 እት ገብእ፣ ሐቆሁመ 1350 ጪጩ እት 54 ዓኢለት እግል ሐቲ ዓኢለት እብ ሕሳብ 15 ናቅፋ ክምሰል ካፈላ ለሐብረ ተአፍህም። መትነፈዐት ላተን ዓኢላት እግል ኤሪና ዲብ በሀበያሁ ሐብሬ፣ ዔማት እቅትሳደን እግል ለአድምና ለተሀየበያሁ ሰወሲ፣ እብ አሳስ ምክር ሰብ ምህነት መራዐየት ሰኔት ሰበት ወደያ እግሉ፣ እንደ ዐባ ዲብ ሓለት ሰኔት ክምሰል ሀላ፣ መክተብ ውዛረት ሐርስ ህዬ እብ ትሉሉይ መታብዐት ክምሰል ወደ ዲቡ ሸርሐያ። ቀደም እለ ዲብ ተዋብ ደወርህ አምር ካፊ ክምሰል ኢጸንሐ፣ ምናተ እብ ፈድል ምክር ሰብ ምህነት አምር ወተጅርበት ክምሰል ወሰከያ ለሸርሐያ ሃይበት ረአይ፣ ለሰወሲ እንደ ዐባ ውልደት ዶል ለአነብት ዲብ መናበረተን ተቅይር ሰኒ ክምሰል ልርእያ አፍሀመያ። መስኡል መክተብ ሐርስ ዲብላ ምዴርየት አሰይድ ተስፋይ ተወልደ እብ ጀህቱ፣ ለበርናምጅ ክፋል ናይላ እብ ደረጀት ወጠን ለገብእ በራምጅ ዐቦት መንበረት ክምሰልቱ ሐቆለ ሸርሐ፣ መትነፈዐት ጋብአት ለሀለያ ዓኢላት እብ እዳረት ደዋይሕ ሕፍዝ እንደ ገብአ ዲበን ለዳለያ ክምሰልተን ሐበራ። ነሐምደኪ ከልሹም መሐመድ። እት ብዕድ ከበር ምን ንትዐዴ፣ ዲብ ምዴርየት ሐጋት ስካን እዳረት ደዋይሕ ግላስ ክምሰል ክፋል ናይላ እግል ከረም ወድዉ ለህለው መዳሊት፣ ካረሮት ወሻርዖት ግርሆም ክምሰልሁመ፣ አትሳናይ አግቡይ ረድምየት ጨበል ለአሸምል አሽቃል ኬወ ወዱ ህለው። እት መክተብ ፈርዕ ውዛረት ሐርስ ምዴርየት ሐጋት በዐል መቅደረት ሕፍዘት ማይ ወትርበት ኢንጂነር ፍረደም ኤፍሬም እታ ሀበየ ሐብሬ፣ እት ረአስላ ምን ወርሕ ጃንዋሪ እንደ አንበተው ልትከሰኦ ዲቡ ለህለው አሽቃል ሕፍዘት ማይ ወትርበት ግርሆም እብ ዋጅብ እግል ለአሽፍሮ ወባደሎት ዘርእ እግል ልልመዶ ትፋና። ለስካን እብ ጀህቶም እላ ዲብ ምድር ቀሪም ወድወ ለህለው ኬዋ፣ መትገላይ ትርበት እግል ለክርዖ ክምሰልሁመ፣ ለዘልመት ዝላም ዲብ መስለሐት እግል ለአውዕሎ ለሀደፈ ክምሰልተ ዲብ ለሐብሮ፣ እዳረት ምዴርየት ወፈሬዕ ሐርስ እበ ወድወ እግሎም ለህለው አትናያት ለሽቅል እብ ኩለ ሒለቶም ለአወቁ ዲቡ ክምሰል ህለው አከደው። መሕበር ሸባባት ወደረሰ ኤረትርያ ዲብ ምዴርየት ዐዲ ቀይሕ ዲብ አደቀቦት መትነዛም ሸባብ እብ ዓመት ዲብ አንሳት ህዬ እብ ፍንቱይ ለሀደፉ ናይ ሰለስ ምዕል ተእሂል ነዘመ። ለምን ኩለን መካትብ አፈርዐት ውዛራት፣ መሓብር ወጠን፣ ፖሊስ ወእዳራት ደዋይሕ ለአትፋገረው 24 ሸባብ እግሎም ለአትሀየበ ተእሂል፣ ወቀሎት አምር ስያሰት ሸባብ፣ አፍካር ወእዳረት ክምሰልሁመ፣ ርእየት አንሳት ዲብ መትነዛም ሸባብ ለከምከማቱ ለዐለ። መስኡል መሕበር ሸባብ ዲብለ ምዴርየት ሻብ ምሕረተአብ ዐንደማርያም እብ ጀህቱ፣ እምበል መትነዛም ሰኒ ለገብእ ወራታት ፍገሪት ክምሰል አለቡ ዲብ ሸርሕ ለደረሰ ለከስበው አምር እብ ዋጅብ እግል ልትናፈዕ እቡ ወዲብ ስናቶም ለሓሉፉ ትፋነዮም። መማቅርሓይ ሽቅል እዳረት ደዋይሕ ምዴርየት ዐዲ ቀይሕ፣ መማቅርሓይ ሽቅል እዳረት ምዴርየት ዐዲ ቀይሕ አሰይድ ኪሮስ ገብረማርያም፣ ፈዛዐት ወመትነዛም ሸባባት እግል አተረዶት፣ እዳረት ምዴርየት ዐዲ ቀይሕ ምና ለልጠለብ ዋጅባት እግል ቲደ ዱሊት ክምሰልተ አከዳ። ሐቆለ መትዐደይት ሓይሳም መተቅብለትና አክባር ካርጅ እግል አቅብለኩም ቱ። አክባር ካርጅ ኒጀር። ሊሊት ዲብ መዲነት ሚያሚ ኒጀር፣ እስክ እላ ሰበቡ ወሀደፉ ለኢትደላ ክቡድ መትባዳል ዘብጥ ክምሰል ገብአት ሸርሐ። ሕኩመት ኒጀር እግላ ሐድ ሰር ሳዐት ዲብ ድዋራት መክተብ ርኢስ ክምሰል ገብአ ለሸርሐት መትባዳል ዘብጥ እበ ከስስ፣ እስክ እላ ለህበቱ ሸርሕ ምንመ ኢሀላ፣ ወሳኢል እዕላም ዲብላ ሀበያሁ ተቃሪር ላኪን፣ ፋሽል እንቅላብ ሕኩመት እግል ልግበእ ክምሰል ቀድር ሐበረያ። ምናተ፣ ሐሽምት እርሃብ ለወደያሁ ህጁም እግል ልግበእ ክምሰል ቀድርመ ገሌ ብዕድ ተቃሪር ለሀድግ ሀላ። እሊ መሻክል አምን ጀረ ለሀላ፣ ሐዲስ ርኢስ ኒጀር መሐመድ ባዙማ፣ ቀሰም እንደ ከረ እብ ረስሚ ለደውለት እግል ልምራሕ ዲብ መትዳላይ ዲብ ሀለ ዲቡ ወቅት ቱ። እሊ ዲብ እንክር ምውዳቅ ጸሓይ አፍሪቃ ለህሌት ደውለት እተ ለገአ ለሐልፈየ ሳምኖታት ህጁማት እርሃብ ድቁብ ገብእ እተ ክምሰል አስመና ዲብ ልሸራሕ፣ ምስል ሕርያን ረአሰት እብላ ልትጻበጥ ክልቅት ለህሌት ኢመስኩበት ስያሰት እንዴ ትወሰከ ዲቡ፣ ተየልለ ደውለት ዲብ እኪት ሓለት ኩሩይ ክምሰል ሀላ መሐልሊን ለሀድጎ። ዲብ ማሊ፣ ዴሽ ፈረንሳ እብለ ወደዩ ህጁም ምን ልውሕዶ 19 አብርያ ክምሰል ቀተለው መነዘመት መጅልስ ቅራን ማሌ 30 ማርስ ዲብለ አፍገረቱ ተቃሪር ሸክወተ ቅድምት ህሌት። እት ዮም 30 ማርስ ዲብ ማሊ ለህሌት መዲነት ቦንቲ ዲብ ዎሮት ህዳይ ዴሽ ፈረንሳ እብ ሄሊኮፕተራት እብለ ወደዩ ለክፍ ለአንፋር ክምሰል ቀተለው ቱ ለመነዘመት ተሐብር ለህሌት። ሕኩመት ፈረንሳ ለህጁም ምስል እርሃብ ዕላቀት ለቦም ስለሓም እቶም እበ ገብአ ለክፍ እቶም ክምሰል ገአ ወእበ ለክፍ ክምሰል ቀተለው ዲብ ተሐብር ለሸክወት ናክረተ ህሌት። ምናተ መነዘመት መጅልስ ቅራን እብ ስካን ወምን መለገት ለፈግረው ሐቆለ ቀርበ ትሉሉይ ሸክዋት ሐሽም ባሕሲን ወመሐልሊን እንደ ቄማ፣ ክምሰልሁመ ናይ ሳተላይት ስወር እንደ ርኤት ለአማን ክምሰል ወድሐት ሐበረት። ዲብ ማሊ ፍሩር ለሀለ ዴሽ ፈረንሳ እብለ ወደዩ ህጁማት ወለክፍ ጥያራት ዲብ አብርያ ከሳር አራውሕ ብዝሕት ጀረ ክምሰል ህሌት ተቃሪር ለሐብሮ። ዲብ ማሊ ዝያድ 5000 አንፋር ዴሽ ፈረንሳ ፍሩራም ክምሰል ህለው ለልሐብር ተቃሪር፣ ዲብ መስለሐቶም ምን ኢገብእ፣ ዲብ አድመኖት መስኩበት ማሊ ለወደው ወቀይ ሐበት ክምሰል ይአውቃ ልትሸረሕ ህላ። ናይ ደንጎበ ከበር ሱርያ። ዲብ ሱርያ ለአተላለ ለሀላ ነዓር ዐደድ መትጸብረት ራድኢት እትለ ሰነት እለ እብ 4 ሚልዮን ክምሰል ወሰከ ተቃሪር መነዘመት መጅልስ ቅራን ሸርሐው። እብ አሳስለ ተቃሪር ዲብለ ደውለት ዐደድ ናይ ራድኢት ለልትጸበሮ እብ ዓመት ዲብ ዝያድ 24 ሚልዮን ውሱክ ክምሰል ሀለ ተአመረ። ለእብ ሰበብ መትአታይ ካርጅ ለተሌት ኢመስኩበት ሱርያ፣ ዲብ መደት ሐጫር እግል ትትባላሕ ክምሰል ኢትቀድር፣ እሊ ህዬ ለዐደድ ዝያድ እግል ልወስክ ክምሰል ቀድር ለሓለት ምን ቅሩብ ለታብዖ ጀሃት ጌምሞ። እምበል እሊመ መነዘማት ውዳይ ስን ዐለም፣ እሎም ላጅኢን ሱርያ እግል ለዓውኖ 6.2 ቢልዮን ዶላር እግል ለአፍግራ ገለድ ባይአት ክምሰል ዐለያ ልትአመር። ከሓይሳም ወሓይሳት መተቅበላትና እግል እላ ሰዓት ዱሉይ ለዐለ አክባር ዲላ ታማ ምሴት ኬር ወበርከት ምስል ልተላሌ በራምጃትና።